มิงลาบาชินเรื่องนั้นสนักุเน่ฟีบวายลาสังไห้เนตัวโมลีวดานเน่จลาเบราเดริมยาโกเนบีโรโมลีวดานเน่จลาเบราเนื้อจามูจีรานามาทบียนจินยาบาเมชินลงเงเน่นั้นสลีนายด้วยงาที่บอกเงเน่เนื้อปูจินจินเนมยามากระเชนพีเน่สังไห้เนตาจีทับไปเชนพีเน่ยะคายพีเน่มะกุไรเนตาจีมะนาลีไรเนตาจีชั้นพีเน่เนื้อใบตองไม้เน่กี่อาบีเนรุมาฟีบอยลายเอ่ปอมันปูใจโนอาตองดีกรีเซซีเอมาเลดีกรีเซซีเอทีเน่สกายไนดาจีเอาไปเนปีโรปะโกไรเนดาจียังโกไรเนดาจีเออาวิไรเนดาจีเน่ชั้นพีเน่ชิบายโนมาฟีบอยลายเอ่ปอมันปูใจโนอาเนดีกรีเซซีเอยอเนเกบีจันไรเนดาจีเน่พีเน่ยามาโรฟีบอยลายเอ่ปอมันปูใจแค่นาชิเกบาร์เองโยไลทุจาเรญาปูเจญญามาฮาคาမျိုးမှာအနှုတ်3ဒီဂရီဆယ်စီယံနန်းဆန်မျိုးနဲ့ဟဲဝမျိုးတို့မှာ3ညာဒီဂရီဆယ်စီယစီလိုင်းလင်းမျိုးနဲ့မိုင်းရမျိုးတို့မှာ2ဒီဂရီဆယ်စီယစီကြာမဲမျိုးပင်လောင်းမျိုးပြင်းဦးလင်မျိုးနဲ့မိုးဖုံမျိုးတို့မှာ3ဒီဂရီဆယ်စီယစီနဲ့ပူတောင်မျိုးလာရှုမျိုးနဲ့ညောင်ရွှေမျိုးတို့မှာ4ဒီဂရီဆယ်စီယစီတို့ဖြစ်ကြပါတယ်ဒီကနေ့နေ့လဲတနားခွဲချိန်မိုးလေဝသကြိုတို့မှာဖဲဥရရှိတဲ့ပုံရဘင်္ဂလားပင်လယ်အော်မြောက်ပိုင်းမှာတိမ်ကင်းစင်နေပြီးဘင်္ဂလားပင်လယ်အော်အလဲပိုင်းမှာတိမ်နေငယ်ဖြစ်ရုံနေကကပလီပင်လယ်ပြင်နဲ့ကြံဘင်္ဂလားပင်လယ်အော်တို့မှာတိမ်တဲ့မှာတိမ်ထူတတ်နေပါတယ်မြန်မာနိုင်ငံမှာကတော့မြန်မာနိုင်ငံမြောက်ပိုင်းနဲ့အောက်ပိုင်းဒေသတွေမှာတိမ်တဲ့မှာတိမ်ထူတတ်နေပြီးကျန်ဒေသတွေမှာတိမ်ကင်းစင်သလောက်ရှိနေတာကိုတွေ့ရပါတယ်ဒီကနေ့မြေပြင်မိုးလေဝသအခြေအနေပြပုံရမြန်မာနိုင်ငံတောင်ပိုင်းဒေသတွေမှာလေပြင်းအားယောင်းနေပါတယ်အခုဆက်လက်ပြီးဘင်္ဂလားပင်လယ်အော်အခြေအနေများကိုတင်ပြပါမယ်ဘင်္ဂလားပင်လယ်အော်အခြေအနေကတော့ဘင်္ဂလားပင်လယ်အော်မြောက်ပိုင်းမှာအများအပြားတည်ရနေပြီးဘင်္ဂလားပင်လယ်အော်လယ်ပိုင်းမှာတိမ်နှဲငယ်ဖြစ်တော်နေကကပလီပင်လယ်ပြင်နဲ့ကြံမင်္ဂလာပင်လယ်တို့မှာတိမ်တဲ့မှာတိမ်ထူတတ်နေပါတယ်မြမပင်လယ်ပြင်မှာလိုင်းနှင်းငယ်မှာအသင့်တင့်ရှိပါမယ်လိုင်းမြင်မှာမြမကံဝရတစ်ချောင်းနဲ့ကမ်းလွန်ပင်လယ်ပြင်တို့မှာ၄ပေမှာ၇ပေကန်ရှိနိုင်ပါတယ်အနက်ပြန်နဲ့အထီးခမန်းချံများအနေနဲ့ကတော့တနေတိုင်းတိုင်းဒေသကြီးမှာနေရာစိတ်စိတ်နဲ့အေရဝီတိုင်းဒေသကြီးရန်ကုန်တိုင်းဒေသကြီးမွန်ပြည်နယ်နဲ့ကရင်ပြည်နယ်တို့မှာနေရာကွက်ကြားမိုးထစ်ကြောင်ရပြီးကချင်ပြည်နယ်မကွေးတိုင်းဒေသကြီးနဲ့ကယားပြည်နယ်တို့မှာတိမ်တင့်တင့်ဖြစ်တော့ကစကိုင်းတိုင်းဒေသကြီးချင်းပြည်နယ်ရခိုင်ပြည်နယ်မကွေးတိုင်းဒေသကြီးမေပြည်တော်မန္တလေးတိုင်းဒေသကြီးနဲ့ရှမ်းပြည်နယ်တို့မှာအများအပြားတာယာပါမယ်အခုဆက်လက်ပြီးမနက်ဖြန်အတွက်တိုင်းဒေသကြီးနဲ့ပြည်နယ်များရဲ့မျိုးကြီးများလိုက်ဖြစ်ပေါ်နိုင်တဲ့မိုးလေဝသနဲ့ဇလဗေဒခံမှန်းချက်များကိုတင်ပြပါမယ်ရှငThank you.
เดี๋ยวเราเนี่ยนี่ตัวไอ้ตัวแม่เพียงนั่นแหละที่โมเลวดาเจนี่ขมันจะมาอันนี้พี่ตายอาบามีอันนี้สองปุ๊จิมาสัตว์ตัวนี้ก็ดีเซซี่ยังอาศัยอาดีกันดีฟาริงไอเนี่ยอันนี้สองปุ๊จิมาตัวสัตว์ตัวนี้ก็ดีเซซี่ยังกูสัตว์เด็กดีกันดีฟาริงไอชินไอมาเนี่ยฉันก็มีเนี่ยนี่ตัวไอ้ตัวแม่เพียงนั่นแหละที่โมเลวดาเจนี่ขมันจะมาเต็งเต็งเต็งพี่รู้มาไหมอันนี้สองปุ๊จิมาสิบสี่ดีกรีเซลเซียสหกสิบดีกรีฟาเรนไฮน์เนี่ยอันนี้สองปุ่ยมาต้องสิบเจ็ดดีกรีเซลเซียกูสักคนดีกรีฟาเรนไฮน์ชินไอมาเนี่ยแม้แต่เรื่องนี้นี่ตัวไอ้ตัวแม่เพียงนั่นแหละที่โมเลวดาเชนีขมันจะมาอันนี้พี่ตายบ้างไหมอันนี้สองปุ่ยมาสิบสองดีกรีเซลเซียงาสังอาดีกรีฟาเรนไฮน์เนี่ยอันนี้สองปุ่ยมาต้องสิบหนึ่งดีกรีเซลเซียกูสิบดีกรีฟาเรนไฮน์ชินไอมาเนี่ยแล้วเนี่ยด้วยขมันจะมีอันนี้ในการร้องตอนนี้ได้ยินได้จีมาเนียสิสิก็ยังมีเนี่ยมุมที่เนี่ยรู้มาเนียจะเจเนี่ยปกติได้จียังคงได้จีอีกอย่างได้จีเช่นมีเนี่ยดาวมาเอชไปเนี่ยก็ยังมีเนี่ยรู้มาเนียกว่าจะมุ่งที่จะอยู่ในมาเร็งอากูจะมีอะไรการร้องที่การเนี่ยโมเลนในนายเจนทุบยันเนี่ยโมเลวดานเนี่ยจะลาไปราดเรียมยาเวพี่บาร์เนี่ยก็ใส่เนื้อยาเจ้ามาฉันอาจจะมาดีชิม